Hello everyone, welcome to SS Odia tutorial. आज आमे रस संप्रदाय विषय रे आलोचना करिबा। रस ना जदि लौकिक जगत रे आमे देखिबा ताहले साधारणतः चारि प्रकार अर्थ उपलब्ध हुए। पदार्थ रस, साहित्य रस, आयुर्वेद रस, भक्ति रस। ए जो चारोटी रस रही एमानक मध्यरु साहित्य रस होउछि हमर आलोचनार विषय। ए जो साहित्य रस तार व्याकरणगत व्युत्पत्ति होउछि रस्यते इति रसः, जहार अर्थ आस्वादनर योग्य। रसर संज्ञा कोन ना कौनसी रचनार श्रवणरे बा पठनरे मनरे जो स्तरतर अपूर्व आह्लादर जात हुए ताहाकू रस कहा जाए। योगी माने परमात्मा स्वरूप हृदय अनुभव करी जो आनंद को उपभोग करि थांती। सुतरां जो देखिबा चित्त जेतबेले रसरे प्लावित होई उठे सेतबेले अन्य बाह्य वस्तुर ज्ञान रहे नाही एवं अनिर्वचनीय आनंद प्रवाहरे मग्न होई चित्त ब्रह्मानंद परी एक अपूर्व सुख संभोग करे। ताहा होछि कोन ना ताहा होछि रस। ऐतिहासिक दृष्टिकोण आमे जदि विश्लेषण करिबा ताहेले नंदिकेश्वर जे कि रस संप्रदायर प्रथम स्रष्टा, किंतु तांकर आचार्यत्वर कौनसी प्रमाण न थिबारु नाट्यशास्त्र प्रणेता भरत मुनि जे कि रस संप्रदायर प्रथम प्रतिष्ठाता भावरे गृहीत। एक कथा विभिन्न अलंकारिक माने दर्शाइछन्ति। भरतंकर जो रस सिद्धांत रहिछि ता विद्वान मानक द्वारा मध्य सम्मानित। नाट्यशास्त्र प्रणेता भरत मुनिक मतरे विभावानुभाव व्यभिचारी संयोगाद रस निष्पत्ति ह। यार अर्थ होछि विभाव अनुभाव और संचारी भावर संयोग रे रस निष्पन्न हुए। किए कहिसंति ना भरत मुनिक मतरे। षष्ठ शताब्दीर अलंकारवादी भामह मध्य रसकु रसवत् ऊर्जस्विनी और प्रेयस अलंकार गुड़िकर अंतर्भुक्त मध्य करिसंति। रुद्रट मध्य अलंकार रीति ध्वनि और रस प्रभृति संप्रदाय मानक मध्यरे एक समन्वय भाव आनिबा पय मध्य चेष्टा करिसंति। ध्वनिवादी आनंदवर्धन ध्वनि को रसध्वनि वस्तुध्वनि और अलंकार ध्वनि भेदरे विभक्त करथिले मध्य से रस को कौन करिसंति ना प्रमुख व मुख्य स्थान देइछंति। राजा भोज जे कि रस प्रसंगर विशिष्ट पृष्ठपोषक थिले मध्य से केवल श्रृंगार रस को कौन करछन ना प्राधान्य देइछंति। विश्वनाथ कविराज साहित्य दर्पणाकार विश्वनाथ कविराजंकर नाम मध्य ए रस संबंध रे तांकर जो कृति रहिछि ताहा विशेष उल्लेखयोग्य। से काव्यर ध्वनि अपेक्षा रसर महत्व को अधिक बोली प्रतिपादन करिसंति एवं ध्वनि को रसर अंतर्भुक्त बोली कहिसंति। विश्वनाथ कविराज जो चमत्कारित्व को रसर मूल तत्व रूप में ग्रहण करिसंति एवं जते सब रस रहिछि सबु रस मानक अपेक्षा से अद्भुत रस को प्राधान्य देइछंति। केउ रस को ना अद्भुत रस को। साहित्य दर्पणकार विश्वनाथ कविराज कौन कहिसंति ना विभावेनु भावेन व्यक्तः संचारिणा तथा रस तामेति इत्यादि स्थायी भाव सचेतसां। पूर्वर भरत मुनि दर्शाइले कौन ना विभाव अनुभाव और संचारी भावर संयोग रे रस निष्पन्न हुए। विश्वनाथ कविराज से तीनोटी रे आउ गोटे जिनिस को कौन कले ना जोग करिसंति ताहा होछि कौन ना स्थायी भाव। तो चारोटी उपादान रहिला स्थायी भाव विभाव अनुभाव आउ संचारी भाव जो माने कि रस निष्पत्तिर उपजीव्य। एमान को कौन कहा जाय थाए ना रसांग बोली कहा जाए। प्रथम आलोचना करिबा स्थायी भाव कहिले कौन
ଯାହା ରସାସ୍ୱାଦନର ଅଙ୍କୁର ସ୍ୱରୂପ ଏବଂ ଅବିରୁଦ୍ଧ ବା ବିରୁଦ୍ଧ କୌଣସି ଭାବ ଯାହାକୁ ଆଚ୍ଛାଦିତ କରିପାରେ ନାହିଁ ତାହା ହେଉଛି କ'ଣ ନା ସ୍ଥାୟୀ ଭାବ। ଅନୁଭୂତି ବହୁଳ ମନୁଷ୍ୟ ଜୀବନରେ ଯେଉଁ ଭାବ ବିଶେଷ ଭାବରେ ପରିଦୃଷ୍ଟ ତାହାକୁ କ'ଣ କୁହାଯାଏ ନା ସ୍ଥାୟୀ ଭାବ ବୋଲି କୁହାଯାଏ। ଆଉ ଯଦି ସରଳ ଭାବରେ ଦେଖିବା ତାହେଲେ ଯାହା ଯେଉଁ ରସର ପରିଣାମ ତାହାକୁ କ'ଣ କୁହାଯାଏ ନା ସେହି ରସର ସ୍ଥାୟୀ ଭାବ ବୋଲାଯାଏ। ସଂସ୍କୃତ ସମୀକ୍ଷା ଶାସ୍ତ୍ରରେ ରତି, ହାସ, ଶୋକ, କ୍ରୋଧ, ଭୟ, ଯୁଗୁପ୍ସା, ଉତ୍ସାହ, ବିସ୍ମୟ, ଶାନ୍ତ ଆଦି 9ଟି ସ୍ଥାୟୀ ଭାବର ବର୍ଣ୍ଣନା ଦେଖାଯାଏ। ବିଭାବ କହିଲେ କ'ଣ ତାପରେ ଆଲୋଚନା କରିବା। ନା ସ୍ଥାୟୀ ଭାବର ଉଦ୍ବୋଧନ ପାଇଁ କାବ୍ୟ ନାଟ୍ୟ ବର୍ଣ୍ଣିତ ଯେଉଁ ବ୍ୟକ୍ତି ବସ୍ତୁ ଘଟଣା ଅଥବା ତତ୍ ସମ୍ପର୍କିତ ଚିନ୍ତା କାରଣ ସ୍ୱରୂପ ରହିଥାଏ ତାହା ହିଁ ହେଉଛି ନା କ'ଣ ବିଭାବ। ଯେଉଁ ସବୁ ବସ୍ତୁ ବା ବ୍ୟକ୍ତି ରତି, ହାସ, ଉତ୍ସାହ ଆଦି ସ୍ଥାୟୀ ଭାବମାନଙ୍କର ଉଦ୍ବୋଧକ ଯାହାକି କାବ୍ୟ ନାଟକ ଆଦିରେ ସେମାନଙ୍କୁ କ'ଣ କହିଥାନ୍ତି ନା ବିଭାବ ବୋଲି କହିଥାନ୍ତି। ଆଉ ଯଦି ଆମେ ସରଳ ଭାବରେ ବୁଝିବା ତାହେଲେ ଯେଉଁ ନାୟକ ନାୟିକାମାନଙ୍କୁ ଅବଲମ୍ବନ କରି କାବ୍ୟ ଲିଖିତ ଏବଂ ଯେଉଁମାନେ ରସର ସ୍ଥାୟୀ ଭାବର ଉଦ୍ବୋଧକ ଆମେ ପୂର୍ବରୁ ସ୍ଥାୟୀ ଭାବ ବିଷୟରେ ଆଲୋଚନା କଲେ ଯେଉଁମାନେ ଏଇ ଯେଉଁ ସ୍ଥାୟୀ ଭାବର ଉଦ୍ବୋଧକ ସେମାନଙ୍କୁ କ'ଣ କୁହାଯାଏ ନା ବିଭାବ ବୋଲି କୁହାଯାଏ। ଏହି ବିଭାବକୁ 2 ଭାଗରେ ବିଭାଗୀକରଣ କରାଯାଇଛି ଆଲମ୍ବନ ଓ ଉଦ୍ଦୀପନ। ଆଲମ୍ବନ କହିଲେ କ'ଣ ନା ଯାହାକୁ ଅବଲମ୍ବନ କରି ସ୍ଥାୟୀ ଭାବ ବହୁଗୁଣିତ ହୁଏ ତାହାକୁ ଆଲମ୍ବନ ବିଭାବ କୁହାଯାଏ। ନାୟକ ନାୟିକା ପ୍ରଭୃତିଙ୍କୁ ନେଇ ରସୋଦ୍ଗମ ହୁଏ ବୋଲି ଏଇ ଯେଉଁ ନାୟକ ଆଉ ନାୟିକା ପ୍ରଭୃତିଙ୍କୁ ଆଲମ୍ବନ ବିଭାବ କୁହାଯାଏ। ଉଦ୍ଦୀପନ କହିଲେ କ'ଣ ନା ସ୍ଥାୟୀ ଭାବର ପ୍ରାଥମିକ ଉଦ୍ଦୀପନ ପାଇଁ ସହାୟକ ହେଉଥିବା ସ୍ଥାନ କାଳ ବା ବେଶଭୂଷଣକୁ ଉଦ୍ଦୀପନ ବିଭାବ କୁହାଯାଏ। ରୂପ, ଭୂଷଣ, ଦେଶ, କାଳ, ଚନ୍ଦ୍ର ଏ ହେଉଛନ୍ତି ନାୟକର ରସକୁ ଉଦ୍ଦୀପିତ କରନ୍ତି ସେଥିପାଇଁ ସେମାନଙ୍କୁ ଉଦ୍ଦୀପନ ବିଭାବ ବୋଲି କୁହାଯାଏ। ତାପରେ ରହିଛି ଅନୁଭାବ କହିଲେ କ'ଣ ନା ବିଭାବ ଦ୍ୱାରା ସ୍ଥାୟୀ ଭାବର ଉଦ୍ବୋଧନ ପରେ ଯେଉଁ ଶାରୀରିକ ପ୍ରତିକ୍ରିୟା ଅନୁଭୂତ ହୁଏ ତାହାକୁ ଅନୁଭାବ କୁହାଯାଏ। ଆମେ ଆଲମ୍ବନ କ'ଣ ଆଲୋଚନା କଲେ ଉଦ୍ଦୀପନ କ'ଣ ଆଲୋଚନା କଲେ ଏ ଯେଉଁ ଆଲମ୍ବନ ଓ ଉଦ୍ଦୀପନ ଦ୍ୱାରା ପ୍ରକାଶିତ ସ୍ଥାୟୀ ଭାବ ଯାହାକି କଟାକ୍ଷ, ଭୂମିଲୁଣ୍ଠନ, କ୍ରନ୍ଦନ ଏ ଯେଉଁ କାର୍ଯ୍ୟ ଦ୍ୱାରା ଜଣାଯାଏ ତାହାକୁ ଅନୁଭାବ କହନ୍ତି। ସ୍ଥାୟୀ ଭାବର କାରଣକୁ ବିଭାବ କୁହାଯାଏ ଏବଂ କାର୍ଯ୍ୟକୁ ଅନୁଭାବ କୁହାଯାଏ। ଏହି ଅନୁଭାବ ଦ୍ୱାରା କ'ଣ ହୁଏ ନା ଅନ୍ତଃକରଣସ୍ଥ ସ୍ଥାୟୀ ଭାବ ଅନୁଭୂତ ହୋଇଥାଏ। ତାପରେ କ'ଣ ରହିଛି ଉପାଦାନ ବ୍ୟଭିଚାରୀ ଭାବ ବା ସଞ୍ଚାରୀ ଭାବ। ସ୍ଥାୟୀ ଭାବର ପୁଷ୍ଟି ସାଧନ କରୁଥିବା କ୍ଷଣସ୍ଥାୟୀ ତଥା ସଞ୍ଚରଣଶୀଳ ଲକ୍ଷଣମାନଙ୍କୁ ବ୍ୟଭିଚାରୀ ଭାବ କୁହାଯାଏ। ବା ଅନ୍ୟ ଭାବରେ କହିଲେ ବିଭାବ ଓ ଅନୁଭାବ ଅପେକ୍ଷା ଯେଉଁ ସବୁ ଭାବ ରସର ଅଭିମୁଖରେ ବିଶିଷ୍ଟ ରୂପରେ ବିଚରଣ କରନ୍ତି ତାହାଙ୍କୁ ବ୍ୟଭିଚାରୀ ଭାବ ବା ସଞ୍ଚାରୀ ଭାବ କୁହାଯାଏ। ସମଗ୍ର ରସରେ ଯଦି ଦେଖିବା 33 ଗୋଟି ବ୍ୟଭିଚାରୀ ଭାବ ଦେଖାଯାଏ। ସେଗୁଡ଼ିକ କ'ଣ କ'ଣ ନା ନିର୍ବେଦ, ଆବେଗ, ଦୈନ, ଶ୍ରମ, ମଦ, ଜଡ଼ତା, ଔଗ୍ର, ମୋହ, ବିବୋଧ, ସ୍ୱପ୍ନ, ଅପସ୍ମାର, ଗର୍ବ, ମରଣ, ଅଳସତା, ଅମର୍ଷ, ନିଦ୍ରା, ଅଭିହିତତା, ଔତ୍ସୁକ୍ୟ, ଉନ୍ମାଦ, ଶଙ୍କା, ସ୍ମୃତି, ମତି, ବ୍ୟାଧି, ତ୍ରାସ, ଲଜ୍ଜା, ହର୍ଷ, ଅସୂୟା, ବିଷାଦ, ଧୃତି, ଚପଳତା, ଗ୍ଲାନି, ଚିନ୍ତା ଓ ବିତର୍କ।
ବ୍ୟଭିଚାରୀ ଭାବ ବା ସଞ୍ଚାରୀ ଭାବ ଯେଉଁ 33 ଗୋଟି ରହିଛି ସମଗ୍ର ରସରେ, ସେ ବିଷୟରେ ଆଲୋଚନା। ତାପରେ ଆମେ ଦେଖିବା ରସର ପ୍ରକାର ଭେଦ କ'ଣ ରହିଛି। ବିଶ୍ୱନାଥ କବିରାଜଙ୍କ ମତରେ ଶୃଙ୍ଗାର ହାସ୍ୟ କରୁଣ ରୌଦ୍ର ବୀର ଭୟାନକ ବିଭାଶ୍ଚ ଭୂତ ଇତ୍ୟଷ୍ଟୌ ରସା ଶାନ୍ତ ତଥାମତଃ, ଯାହାର ଅର୍ଥ ହେଉଛି ଶୃଙ୍ଗାର, ହାସ୍ୟ, କରୁଣ, ରୌଦ୍ର, ବୀର, ଭୟାନକ, ବିଭତ୍ସ, ଅଦ୍ଭୁତ ଓ ଶାନ୍ତ ଆଦି ଯେଉଁ 9 ପ୍ରକାର ରସ, ତାହାକୁ ବିଶ୍ୱନାଥ କବିରାଜ ସାହିତ୍ୟ ଦର୍ପଣ ଗ୍ରନ୍ଥରେ ସ୍ୱୀକୃତ କରିଛନ୍ତି। ପ୍ରଥମେ ଆମେ ଆଲୋଚନା କରିବା ନବରସ ମଧ୍ୟରୁ ପ୍ରଥମେ ଶୃଙ୍ଗାର ରସ ବିଷୟରେ ଆଲୋଚନା କରିବା। ଶୃଙ୍ଗାର ରସ କ'ଣ? ନା ନାୟକ ନାୟିକାର ପରସ୍ପର ଯେଉଁ ଅନୁରାଗ ବ୍ୟଞ୍ଜକ ଭାବକୁ ଶୃଙ୍ଗାର ରସ କୁହାଯାଏ। ଶୃଙ୍ଗାର ରସ ହେଉଛି ଆଦି ରସ ବା ରସରାଜ ବୋଲି ମଧ୍ୟ କୁହାଯାଇଥାଏ। ଏହାର ସ୍ଥାୟୀ ଭାବ କ'ଣ? ନା ରତି ହେଉଛି ଏହାର ସ୍ଥାୟୀ ଭାବ। ରତି କହିଲେ କ'ଣ? ନା ସ୍ୱକୀୟ ଅନୁକୂଳ ଅର୍ଥରେ ମନର ଉଦ୍ବେଗକୁ ରତି କୁହାଯାଏ। କ'ଣ କୁହାଯାଇଛି? ନା ସ୍ୱକୀୟ ଅନୁକୂଳ ଅର୍ଥରେ ମନର ଯେଉଁ ଉଦ୍ବେଗ ରହିଛି ତାହା ହେଉଛି ରତି ବା ରାଗ ବୋଲି ମଧ୍ୟ କୁହାଯାଏ। ଶୃଙ୍ଗାର ରସର ସ୍ଥାୟୀ ଭାବ ହେଉଛି ରତି। ନାୟକ ଓ ନାୟିକା ହେଉଛନ୍ତି ଆଲମ୍ବନ ବିଭାବ। ଚନ୍ଦ୍ର, ପଦ୍ମ, ଭ୍ରମର ଝଙ୍କାର, କୋକିଳର କୂଜନ ପ୍ରଭୃତି ହେଉଛି ଉଦ୍ଦୀପନ ବିଭାବ। କଟାକ୍ଷ ବିକ୍ଷେପ, ଭ୍ରୂବିଳାସ ଆଦି ଅନୁଭାବ। ଉଗ୍ରତା, ମରଣ, ଆଳସ୍ୟ, ଜୁଗୁପ୍ସା এই 4ଟିକୁ ଛାଡ଼ିଦେଲେ ଅନ୍ୟ ଯେତେ ସମସ୍ତ ରହିଲେ ତାହା ହେଉଛନ୍ତି କ'ଣ? ବ୍ୟଭିଚାରୀ ଭାବମାନେ। ଶୃଙ୍ଗାର ରସର ଉଦାହରଣ ଦେଖିବା। ତା ପୂର୍ବରୁ ଆଲୋଚନା କରିବା ଏଇ ଯେଉଁ ଶୃଙ୍ଗାର ରସ ରହିଛି ତାହାକୁ 2 ଭାଗରେ ବିଭକ୍ତ କରାଯାଇଛି, ସମ୍ଭୋଗ ଶୃଙ୍ଗାର ଆଉ ବିପ୍ରଲମ୍ବ ଶୃଙ୍ଗାର। ସମ୍ଭୋଗ କହିଲେ କ'ଣ? ନା ନାୟକ ନାୟିକାର ପରସ୍ପର ଯେଉଁ ମିଳନକୁ ସମ୍ଭୋଗ ଶୃଙ୍ଗାର କୁହାଯାଏ। ବିପ୍ରଲମ୍ବ ଶୃଙ୍ଗାର କହିଲେ କ'ଣ? ନା ବିଚ୍ଛେଦକୁ, ନାୟକ ନାୟିକାର ପରସ୍ପର ବିଚ୍ଛେଦକୁ ବିପ୍ରଲମ୍ବ କୁହାଯାଏ। ମିଳନକୁ ସମ୍ଭୋଗ କୁହାଯାଏ, ବିଚ୍ଛେଦକୁ ବିପ୍ରଲମ୍ବ ବୋଲି କୁହାଯାଏ। ଉଦାହରଣ ଦେଖିବା। ସୁରତି ଶେଷେ ପିରତି ନିଧିକି ଆଗରେ ପତି, ବସାଇ ବସି ପଲଙ୍କ ପରେ, ଅବେଶ ହୋଇ ସୁବେଶ କରି ସାରି ସେ ଯିବେଶ, କରକୁ ନିବେଶି ଚିବୁ କରେ ସେ, ମନୋହର ଏକେ ବସନ୍ତ ଚାନ୍ଦିନୀ ନିଶି, ସନ୍ଦର୍ଭ ଦର୍ଭ ସୁହାସୀ, ଶୋଭା ଗୁଣକୁ ପ୍ରଶଂସୀ, ରସ ଗର୍ଭ ବଚନକୁ ଭାସି ସେ। ଲାବଣ୍ୟବତୀ କାବ୍ୟର ଉଦାହରଣ। ଏଥିରେ ନାୟକ ଚନ୍ଦ୍ରଭାନୁ ଓ ସ୍ୱାଧୀନ ଭର୍ତ୍ତୁକା ସ୍ୱକୀୟା ନାୟିକା ହେଉଛି ଲାବଣ୍ୟବତୀ, ଯାହାକି ଅବଲମ୍ବନ ବିଭାବ। ବସନ୍ତକାଳୀନ ଯେଉଁ ଚନ୍ଦ୍ରପକ୍ଷ ରାତ୍ରି, ଏଠାରେ ଉଦ୍ଦୀପନ ବିଭାବ। ଚାଟୁ ଭାଷଣ ଅନୁଭାବ। ହାସ ହେଉଛି କ'ଣ? ନା ବ୍ୟଭିଚାରୀ ଭାବ। ଏହି ସମସ୍ତ ଦ୍ୱାରା ଅଭିବ୍ୟକ୍ତି ସହୃଦୟ ରତି ଭାଗ, ଯାହାକି ଶୃଙ୍ଗାର ରସରେ ପରିଣତ ହୋଇଛି। ତାପରେ ଦେଖିବା ଦ୍ୱିତୀୟରେ କ'ଣ ରହିଛି? ନା ହାସ୍ୟରସ। ହାସ୍ୟରସ କହିଲେ କ'ଣ? ନା ବିକୃତ ବାକ୍ୟ ଶ୍ରବଣ ବା ବିକୃତ ରୂପ ଦର୍ଶନ ଦ୍ୱାରା ମନରେ ଯେଉଁ ଭାବ ଜାତ ହୁଏ ତାହା ହେଉଛି କ'ଣ? ନା ହାସ୍ୟରସ। ହାସ୍ୟରସର ସ୍ଥାୟୀ ଭାବ ହେଉଛି କ'ଣ? ନା ହାସ। ବାକ୍ୟ ବା ବେସାଦୀର ଯେଉଁ ବିକାର ହେତୁରୁ ଚିତ୍ତ ବିକାର ଓ ମୁଖ ପ୍ରସନ୍ନତା ଜାତକୁ ହାସ ବୋଲି କୁହାଯାଇଥାଏ। ସ୍ଥାୟୀ ଭାବ ହେଉଛି ହାସ। ବିକୃତ ଚେଷ୍ଟାକାରୀ ଯେଉଁ ଲୋକ ସେ ହେଉଛି ଆଲମ୍ବନ ବିଭାବ। ତାହାର ଯେଉଁ ବିକୃତି ଚେଷ୍ଟା ତାହା ଉଦ୍ଦୀପନ ବିଭାବ। ନୟନ ସଂକୋଚ, ବଦନ ବିକାଶ ଅନୁଭାବ। ନିଦ୍ରା, ଆଳସ୍ୟ, ଅଭୟତଥା। ଅଭୟତଥା କହିଲେ ଆକାର ଯେଉଁ ସଂଗୋପନ ତାହା ହେଉଛି କ'ଣ? ନା ବ୍ୟଭିଚାରୀ ଭାବ। ଉଦାହରଣ ଦେଖିବା ମହାଯାତ୍ରା କାବ୍ୟର। କେହି କହେ କାଶ୍ମୀରେ ମୁଁ ଦେଖିଲି ମାନବ, ଲମ୍ବ କର୍ଣ୍ଣ ଏକ କର୍ଣ୍ଣ ସେଜ ରୂପେ ପାରି, ଆନ କର୍ଣ୍ଣ ଘୋଡ଼ି ଶୁଅନ୍ତି ଯେ ସେଜେ। ଏ ହେଉଛି ହାସ୍ୟରସର ଉଦାହରଣ।
कहीं जड़े व्यक्ति जे कि कौन कर ना गोटे कर्ण को सेजर ऊपर पारी आर गोटे कान को घोड़े होगी शोइछन्ति। तापर रही करुण रस। करुण रस कहले कौन ना प्रियर विरह बा अनिष्ट अर्थनाश प्रभृति जोगु करुण रस जात होता है। शोक हेउची कौन ना करुण रसर स्थायी भाव। शोक क्या कहबा ना इष्टनाशादि हेतु चित्तर जो विकलता जात हुए ताहाकू शोक बोली कहबा। एथिरे कौनसी मृत बंधु बा संबंधी अथवा कौनसी दिनहीन व्यक्ति हेले एठारे आलंबन विभाव दाहा विक्रिया अथवा दुष्ट व्यक्तिर जो दैन्य विषयक श्रवण आदि होची उद्दीपन विभाव। भूमि रे लोटी पड़िबा भाग्य को निंदा करिबा विलाप करिबा जो दीर्घश्वास अश्रुवर्षण इत्यादि अनुभाव। निर्वेद मोह अपस्मार विषाद जड़ता ग्लानि इत्यादि होचंती कौन ना संचारी भाव। उदाहरण देखिबा तपस्विनी काव्यर हे नाथ उच्चारी देवी व्याकुले कोमले अवसरे बसु बसु वसुंधरा तले संज्ञा विरहित होई पड़िले उत्ताने नथिले धरिबा पाई केही सन्निधाने। एठारे देवी सीता होउछंती आलंबन विभाव। सीतांकर जो अवश शरीर रहिछि ओ हाहाकार इत्यादि होउछि उद्दीपन विभाव। विलाप मूर्छा जीवा अनुभाव। निर्वेद जड़ता विषाद आदि होउछंती संचारी भाव। एठारे स्थायी भाव जे कि शोक करुण रसरे कौन होइछि ना परिणत होइछि। तापर आलोचना करिबा रौद्र रस। यार स्थायी भाव कौन ना क्रोध। प्रतिकूल विषय रे जो भ्रूभंग रही ताकू जे संयुक्त मनर उग्रता को क्रोध बोली कहा जाए। शत्रु कपटी व्यक्ति दुराचारी व्यक्ति आदि होचंती कौन ना आलंबन विभाव। अपमान निंदा सूचक वाक्य ये होची उद्दीपन विभाव। दांत रगड़िबा ओठ कामुड़िबा आखि लाल लाल हो जिबा इत्यादि होचंती अनुभाव। गर्व अमर्ष उग्रता चपलता जहाँकि संचारी भाव। यही संचारी भावर प्राचुर्य रे स्थायी भाव क्रोध जे कि रौद्र रसरे कौन होता है ना परिणत हुए। कीचक बधर उदाहरण देखिबा। शुणी क्रोधे थरहर ब्रुकदर अंग सहसता गौरमुख होई गला रंग निर्निमेष विस्फारित लोहित नयने भयंकर हेला तीव्र तारक घूर्णने सिरे प्रति सिरे तार तपत रकत घन घन बहीगला रक्तिम व्यकत। एथिरे आलंबन विभाव कौन ना कीचक हेउची आलंबन विभाव। कीचकर जो कार्य रही ताहा होची उद्दीपन विभाव। सही क्षणी बेक मोड़ी देबाकू जो इच्छा प्रकाश करिबा क्रोधरे थरहर हेबा मुख रंग और आखि लाल पड़ी जिबा ये होचंती कौन ना अनुभाव। अमर्ष उग्रता चपलता आवेग इत्यादि होची संचारी भाव। एठारे स्थायी भाव जहाँकि क्रोध रौद्र रसरे कौन होइछि ना रूपांतरित होइछि। परवर्ती समय रे आमे पुणी आउ जो रस माने रहिछि से विषय आलोचना करिबा। रसर स्वरूप कौन से विषय आलोचना करिबा एवं रस निष्पत्ति संपर्कित मतवाद गुड़िक कौन रही से विषय आलोचना करिबा। आज भिडियोटी एठी शेष होउछि। जदि आपण मानक भिडियोटी भल लगी थाए ताहले लाइक करंतु फ्रेंड मानक सह शेयर करंतु एवं आम चैनल टी सब्सक्राइब करंतु जहा फल कि प्रतिटी भिडियोर नोटिफिकेशन आपण माने यथाशीघ्र पाई परिबे। थैंक यू।